ຕອນທີ່ຊ່າງຝີມືເຂົາໄດ້ປະກາດລາຄາໝວກທີ່ເຮັດຈາກໄມ້ໄຜ່ຂອງເຂົາອອກໄປ, ຊາວບ້ານຫຼາຍຄົນກໍຕ່າງບອກວ່າໝວກຂອງເຂົານັ້ນມັນຂາຍແພງຈົນເກີນໄປ, ມັນບໍ່ໜ້າຊິຂາຍອອກດອກ. ແລ້ວເມື່ອທ່ານຜູ້ຊົມໄດ້ເບິ່ງຄລິບ ແລະ ວິທີການເຮັດໝວກຂອງເພິ່ນແລ້ວ, ຊິສາມາດເຂົ້າໃຈໄດ້ຢ່າງແນ່ນອນວ່າເປັນຫຍັງຊ່າງຝີມືຄົນນີ້ເພິ່ນຄືຂາຍໝວກແພງຄັກແທ້. ເຫດຜົນທີ່ເພິ່ນຂາຍໝວກແພງກວ່າເຂົາເຈົ້າເຂົາກໍເປັນເພາະວ່າໝວກຂອງເພິ່ນນັ້ນ ກ່ອນອື່ນເລີຍຈະຕ້ອງໄປຕັດລຳໄຜ່ຂະໜາດໃຫຍ່ມາ ແລ້ວກໍທຳການຜ່າອອກໃຫ້ເປັນຊີກ ກ່ອນທີ່ຈະນຳມາເຫຼົາໃຫ້ກາຍເປັນຕອກເສັ້ນນ້ອຍໆ. ພໍແຕ່ເຫຼົາຕອກໃຫ້ກາຍເປັນເສັ້ນນ້ອຍໆແລ້ວ, ຈາກນັ້ນກໍເລີ່ມເອົາມາທຳການສອດປະສານກັນຈົນເກີດເປັນງານສິລະປະການຈັກສານໄມ້ໄຜ່. ແລ້ວບາດທີນີ້ຂັ້ນຕອນຕໍ່ມາ, ຫຼັງຈາກທີ່ຊ່າງຝີມືເຂົາໄດ້ຂຶ້ນຮູບຈອບໝວກຂຶ້ນມາໄດ້ສຳເລັດແລ້ວ, ເຂົາກໍເອົາຕະກຽງຂຶ້ນມາແລ້ວທຳການຄົດງໍຕອກໃຫ້ມັນງໍກັບລົງໄປດ້ານລ່າງ. ຈາກນັ້ນກໍຕາມດ້ວຍການເອົາມີດມາທຳການຜ່າຕອກອອກໃຫ້ມັນເປັນເສັ້ນທີ່ນ້ອຍລົງກວ່າເກົ່າ. ແລ້ວໃນຊ່ວງເວລາຕໍ່ມາກໍນຳໄປສູ່ອີກໜຶ່ງຂັ້ນຕອນ, ຊ່າງຝີມືເຂົາງຸ້ມໝວກລົງກັບພື້ນ, ຈາກນັ້ນກໍຄ່ອຍໆສອດປະສານຈົນວ່າມັນເກີດເປັນປີກໝວກຂຶ້ນມາຢ່າງສວຍງາມ. ພໍເຂົາຂຶ້ນຮູບປີກໝວກໄດ້ສຳເລັດແລ້ວ, ບາດທີນີ້ຂະບວນການຕໍ່ມາ, ຊ່າງເຂົາກໍຄ່ອຍໆສີກໄປທີ່ປາຍຕອກເພື່ອໃຫ້ມັນແຕກລະອຽດ. ຈາກນັ້ນເຂົາກໍຊິໄດ້ມ້ວນ ແລະ ງໍໃຫ້ມັນສຽບເຂົ້າໄປໃນຮູ. ທີ່ຊ່າງຝີມືລາວເຮັດແບບນີ້ກໍເປັນເພາະວ່າລາວຕ້ອງການທີ່ຊິເກັບງານ ແລະ ເກັບລາຍລະອຽດໃນສ່ວນຂອງຂອບໝວກໃຫ້ມັນມີຄວາມແຂງແຮງມາກຂຶ້ນ. ຕໍ່ມາລາວກໍເອົາຕັນໄກຂຶ້ນມາ ແລ້ວກໍຄ່ອຍໆແງບປາຍຕອກສ່ວນເກີນອອກໄປທີລະນິດດ້ວຍຄວາມລະມັດລະວັງ. ຫຼັງຈາກທີ່ເວລາໄດ້ລ່ວງເລີຍໄປຕັ້ງແຕ່ເຊົ້າຈົນຮອດສວຍເປັນທີ່ລຽບຮ້ອຍແລ້ວ, ຊ່າງຝີມືເພິ່ນກໍສາມາດເນລະມິດໝວກທີ່ເຮັດຂຶ້ນມາຈາກໄມ້ໄຜ່ໄດ້ຢ່າງສວຍງາມ ແລະ ສົມບູນແບບ. ຈາກນັ້ນມືຂ້າງທີ່ຖະໜັດຂອງເພິ່ນກໍຄ່ອຍໆຫຍິບເຊືອກຂຶ້ນມາ ແລ້ວຄ່ອຍໆຮ້ອຍລົງໄປທີ່ໂຕໝວກໄມ້ໄຜ່, ເພາະວ່າລາວຕ້ອງການທີ່ຊິໃຊ້ເຊືອກໂຕນີ້ເອົາໄວ້ເປັນສາຍຮັດຄາງເວລາລົມພັດບໍ່ໃຫ້ມັນປິວຫຼຸດອອກຈາກຫົວ. ສຳລັບຝີມື ແລະ ວິທີການເຮັດໝວກຂອງຊ່າງຝີມືລະດັບຕຳນານຄົນນີ້, ທ່ານຜູ້ຊົມທາງບ້ານມີຄວາມຄິດເຫັນເປັນຈັ່ງໃດແດ່ຄັບ? ຄິດວ່າມັນແພງເກີນໄປບໍ່?